ମୁଁ ଦେଖନ୍ତୁ ନା ତାର ବୈଷ୍ଣବ ମାନେ ଭଜନ କୀର୍ତ୍ତନ କରୁଛନ୍ତି ସେ ବୈଷ୍ଣବ ଆହା କି ସୁନ୍ଦର ଏ ପଞ୍ଚବଟୀ ବନ କି ସୁନ୍ଦର ଏ ନବବନ ଦୃଶ୍ୟ ପ୍ରଭୁ ସୁନ୍ଦରକୁ ଦେଖି ମୋର ମନ ହୁଏ ସୁନ୍ଦର ଦୃଷ୍ଟିର ଅବସାଦ ନେଇ ଯେତେ ଦେଖୁଥିଲେ ନୂଆ ଦିଶୁଥାଏ ହେଲେ ଦେବ এই শ্রীপদ সেবিকা যদি নথান্তা সঙ্গরে কাহ করে ধরি প্রমিতাকে ঘর কান্দন হেলে দেব দেখি নব দৃশ্য তুচ্ছ লাগে মতে কেমতি অযোগ্য নগর ହେଲେ ଆଜି ମତ ଏତିକି ବେଳେ କରୁଛି ଶ୍ରୀପରି ଦାସୀ